ရေပေးမိပြည့်ပြည့်ဘေးကဆယ်ရေးတရေကဲနိုင်သေး၏ရေပေးမိပြည့်ပြည့်ဘေးကဆယ်ရေးတရေကဲနိုင်သေး၏အိုဘေးနာဘေးသေခြင်းဘေးဟုဤဘေးသုံးပါလွန်ကြီးမကသာနံအမိဖြစ်တုံးပြီလေမျက်စိရှိတွင်ရင်းတွင်တင်လျက်သက်ပင်ရေးပိုင်မကဲနိုင်ဘူးလက်မှန်ချကနေရစွာတည်ยีเบมีเบปี้เป็ดเบกาเซยีตะยีเกลุยาดีเรยีเบเนจုံมีเบเนจုံไตมีเป็ดเตเบเนจုံเซยีบะเนยีหลอกดอยาดีคุณยาตะญา3ยีหลอกโนไอ้เมจองซินซายีเนไอ้ไอ้บะเปียวเนาะมียามะลารอโปซูราเนาะเจ็ดดองนี้ดิแค่ไปโกอาโกโกดัดเตอลีจินดียาออมญาลุบไปนี่ล่ะล่ะไม่รู้ยีเบมีเบปี่เป็ดเบกะเสยีตะยีเกไนเตอีเสยีบะเนยีเสยีบะยาโอเบนาเบเตจินเบหุอีเบต้องมาลุจีมากะตานะอะมีผิดตรงบีแลเมษิชิตวยยิงกวนเตนละยะตัพเปยีไปมะเกไนบุละมั่นฉะกาเนยะสวาทีเกโลไม่ยะเดเบกะโอเบเยนาเบเยเตเบเยဘယ်နဲ့ဘေးပါဗျာ။ဩဘေးနဲ့ကြုံရင်ကယ်လို့ရသေးလား။မရပါဘူးဗျာ။နာဘေးကရော။မရပါဘူးဗျာ။ဒီဘေးကရော။မရပါဘူးဗျာ။ပိုခြင်းကလည်းဆိုးလိုက်တာနာခြင်းကလည်းဆိုးလိုက်တာဒီခြင်းကလည်းမဆိုးဘူးလား။ဆိုးပါရဲ့ဗျာ။ဩတချို့လည်းဘုရားသွားဆုတောင်းကြ။ဖြစ်လျက်ဘဝတိုင်းဘဝတိုင်းပိုခြင်းဆိုးတွေနဲ့လည်းမတွေ့ပြရစေနဲ့။နာခြင်းဆိုးတွေနဲ့လည်းမတွေ့ပြရစေနဲ့။ဒီခြင်းဆိုးတွေနဲ့လည်းမတွေ့ပြရစေနဲ့။ဘဝကလူရသူတို့ဆဲတဲ့ထင်တယ်။ပေချင်းစိုးတွေလေ။ပေချင်းကလည်းစိုးလားမစိုးဘူးလား။စိုးပါပါဗျာ။ပေချင်းစိုးလို့ပြောရင်ဘသူ့သွားမြင်လား။ဩဘသူ့မှမမြင်နဲ့။ပေချင်းစိုးကလည်းပေချင်းတရားစိုးတယ်လို့ပြောတာပဲလေ။အိုချင်းစိုးတွေနဲ့လည်းမတွေ့ပြရစေနဲ့။နာချင်းစိုးတွေနဲ့လည်းမတွေ့ပြရစေနဲ့။ပေချင်းစိုးတွေနဲ့လည်းမတွေ့ပြရစေနဲ့။အိုဘေးနာဘေးဒီဘေးကဆိုးလားမဆိုးဘူးလားဆိုးပါရဲ့ဗျာပို့လိုက်တာမှာအခုဒီမှာယောဂီတွေတော်တော်များများနေတိုင်းမှန်နေကြည့်ကိုလေနေ့စဉ်မှန်နေကြည့်နေတော့မသိမလားအိုနေတာလေမှန်ပါဗျာမသိမလားအိုနေတာသိတိမထားမိနော်မသိမလားအိုတာလားသိတိတာတာအိုသိတိတာတာအိုပါဗျာနေတိုင်းပြင်နေတော့လေမသိပတာလောက်တော့သဘောပေါက်တော့သုံးနှစ်လောက်ညာမတွေ့လို့ပြန်ပြီးတော့စုံတဲ့လူတွေနဲ့ဟဲ့ဒီဘလို့ဖြစ်လိုက်တာလဲ။ဟိုလာကြီးလား။နော်။မတွေ့တာကြာရင်ပို့ပြီးတော့ထင်ရှားလားမထင်ရှားဘူးလား။ထင်ရှားပါဗျာ။ဟိုချင်းတရားလူရဲ့သဘောကပရိသေကိုကိုအိုတယ်လို့ပြောရင်ကြိုက်တာများလားမကြိုက်တာများလား။မကြိုက်တာများပါဗျာ။မကြိုက်တာများတော့ဘလို့ပြော။တချို့ကကိုကိုလေအသက်မင်းရင်အဲမချင်ရဘူးဆိုတဲ့အတန်လေးကြာရင်ကျဉ်းတတ်နေတာလေဟုတ်လားကြိုက်လားမကြိုက်ဘူးလားအဲ့ဒါကိုယ့်အသက်မင်းလို့မချင်ရဘူးဆိုတဲ့အတန်လေးကြာချင်နီးပေးမလို့ယူမလားယူပါမယ်နေရယူချင်ပေးမယ်တန်တဲ့လူကမပြေဘူးဆရာလေးကပြေယူချင်ပါလေဗျာအဲ့တော့မချင်ရဘူးဆိုတဲ့အတန်လေးကြာချင်အသက်မင်းရင်လေအဲ့ဒီအသက်ဘယ်လောက်ရှိပြီလဲလို့မေးရင်အသက်30အိမ်ပဲက30လို့မပြောကျမအသက်50ရှိပြီလို့ပို့ပြောပေါ့30အိမ်ပဲက50လို့ပြောတော့ဟိုဘက်ကလူကဟဲ့ထင်အောင်မထင်အောင်ငါ30လောက်ထင်ရတာသူများဘက်ကထင်အောင်မထင်အောင်ဆိုတော့အတန်ကြားကျင်အသက်ကိုပို့ပြောမလားလျှော့ပြောပို့ပြောမှမထင်အောင်ဆိုတော့အတန်ကြားမှာပေါ့ကတော့မတူချိုးကလေခွိုင်းတယ်ဆိုတာရှိသေးတယ်မထင်ရဘူးဆိုတော့အတန်ကြားကျင်တော့ဟဲ့မင်းအသက်ဘယ်လောက်ရှိပြီလဲ30က30လို့မပြောဘူးကျွန်တော်အသက်50ရှိပါပြီဗျာလို့ပြောလိုက်တယ်ဟိုဘက်ကလူကပါပြန်ပြောတယ်မငါထင်သားပဲမင်းရုပ်ကအဲ့လောက်ဖြစ်နေပြီလို့ခွိုင်းတယ်ဆိုတော့အဲ့ဒါပြောဒါတည်းအိုချင်းတရားကတနည်းတခြားအိုအိုနေလားမအိုဘူးလားအိုပါပါတယ်ဗျာဘုန်းကြီးကလည်းပဲကိုဗစ်တွေဖြစ်သွားတဲ့နိုင်ငံရေးအပြောင်းအလဲတွေနဲ့ရာသီဥတုတွေကမကောင်းတာရယ်ဟ
Koronga piu huwe lada pada Korea siaro jadiya sahau kaza minali jana puri kuku lupa. Obamari ma ane miare kaja ane dan li dan mo dan di jare kobe ka piye toa oxygen sakone lau sulaya tak kui tadi ya lain. Mati lu, ai cema kuda dia jelanyo siaro tazi ma toho re tu zari tadi pi toa piye nomura. ฉันนั้นอยู่เสียรอบเนี่ยนะมูลเจ็บป่วยเนี่ยแหละพองยี่สิบอยู่ออกซิเจนสักคนเนี่ยใช่ฉันนั้นอยู่เสียรอบเดเวียเฟซบุ๊กเดมิสุดองเบบ้าเฟซบุ๊กเดนอ่ะพออินเดเวียเสียรอบเดเดการ์มาเนี่ยตีเป็นกองละเฟซบุ๊กเดมิสุดองใครมากองละกองเฟซบุ๊กเดมิสุดองใครตีรามยาเลยเนาะเฮ้ยดาบูเบบ้าว่าจะน่าตัวยังสมชีโร่เนี่ย เนาะอะไรไอ้บอลเดมิสุดองค์ไงตีได้ยาเลยกว่าเราง่ายง่ายที่สานจะไปกูเมสุดอยู่กูไล่สักคนเนี่ยจ่าออกซิเจนไอ้ดีตุรีเราจ่าแต่เนี่ยซีมาดูกูกลัวเลยไงไอ้เบียวเนี่ยยามาลิอเมริกามาทูเมสุดเนี่ยกูป่าเลยอเมริกาเบียวเนี่ยมาดีเนาะอเมริกาเบียวที่เราไม่มาดีกูว่าซีมาดูรู้แค่อุดมยาเราพูดมายาเราเนี่ยเอจิน้องชิมิทู ในไงที่ป้ามาสรุปเยอะหรือเปล่าเนาะไอ้เราโควิดเจ็ดตอนนี้ว่ากูข้าอ้าวสาจ่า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 สาเองสาเนี่ยดูดีเอาไว้ดีอ่ะแต่แต่มีเปลี่ยนชั่วระยะเดียวไม่เอาวัวจีนเลยว่าหิ้วเลยว่าอะไรลิชูเลยว่าอะไรเนาะไอ้เราดูว่าขนาดกูตาว้าบีอ่ะอันนั้นเรียนเลยกูมาจ้องที่ท้องนี่ก็เลยกูมาเมตุตัวอะไรที่พูดเนี่ย อ๋อเลิกมาเนี่ยเราเมตุระบบเมตุระเราชีวะเลยเวกุมารสิ่งนี้อะไรใครยังนับไปยังคนยังกบุชวดอะไรอะไรอย่างนั้นเราว่าจะรับมาเนาะนับไปได้ดีกันยิ่งเสียมันรู้ไปเนี่ยพูดเนี่ยเมนไหนเด้เมนไหนเด้พยายามเมนไหนเด้นับไปได้มาพยายามเมนไหนไปมาอยู่ต้องเนี่ยใจอะต้องเนี่ยเด่นนับไปกันต้องเนี่ยกูอยู่ต้องเนี่ยรู้เปล่าเลยอย่างใครยังนับไปดีเนี่ย พมุ่งเชิดตรงนี้เราจะเอาเชิดทุเรศมาทุยาเราตรงนี้อยู่เปล่าเลยอย่างกายนบีอาวะพมุ่งเชิดตรงนี้เนาะลิลิเชิดพิพิชิบะเออเราชอบอยู่นี่กายนบีวันนั้นบารมีมาเดียอาทุยาชอบอยู่มั่งชอบกรรมนาซียาเสียรู้กายนบีนี่ชอบปุ่นยา กายนบีนั่นชาวเรือวาเลกัมพรานาซียาเสียรู้เลยกายนบีวาดนาปารุพญายูมั่งชอบมาวิสัยดาเมียงเอาเทียชอบดายูมั่งชอบผู้เมียงเอาอภิมัลุนบีได้ดินเลยชอบเนี่ยดาละอเมอัจฉิโนละไอเดียวสอนมั่งชอบจบอภิมัลุนบีได้เนี่ยชอบเนี่ยละอเมอัจฉิโนละอภิโยรู้ไอเดียวกูไม่รู้ป้ามาขันเนี่ย กายนบีเบียร์ดาวเลกุมาเมตุนี่ดาวเมียชูเรื่องชีวะเวกุมาเราได้ทายาเลยพ่อแม่เอร่าเบรดายกิมาอันนี้มียาเราดูว่าเลขานาโกว่าดาริยาเลเมียปีรอดินเนตโกรียาเมียบเนี่ยนั่นนี่จดจำต้องเนี่ยนี่บ้าพี่แกเลยสักลาบายเนี่ยยังว่าดีใจมาโกรียาเด็กอายุเด็กมาอายุลาจูเลยเอร่ามาเมียดูพี่นี่เลยโกรียาเด็กมาอายุเลยลาเราดีใจมาลาจู คนว่าผิวโหยแล้วแต่ปะดะโอ้เมนาลีโรยุคลีมีบีโอ้กูว่าพ่อแม่แม่แม่พ่อแม่เพียบเจ้ากากาโมดีโรโมโรโรยุจิมีบีโอ้คนว่าพี่ดีอยู่เลยโรเฮงวยอยู่เลยโรเฮงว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 ยโร
ပါတယ်ဒီပါဘူးခင်ဗျာမသိတော့ဘူးဆိုတော့ကောင်းတဲ့ညီလေးဆွနေမစရာအရှင်မယားတဲ့မြန်မာထမ်းညော့ကာရှိကိုမြန်မာပြည်ကြွပြီးတော့မွန်ဆွန်ဣရိအစ္ဆောဆိုယုပါရီမြားဖြစ်ခဲ့တာလေခင်ဗျာဆိုတော့တို့မြန်မီးရဂျုံနုံနောင်မွန်းတို့လတ်ဆိုယုတဲ့သူအာအောတယ်ပေါ့နော်မြန်မာပြည်ကြွပြီးပါရီဖြစ်ခဲ့တာလေခင်ဗျာတဲ့အာအောတယ်ခင်ဗျာဆို
သူ့ပြန်မြင်ဝေယုဘုရားလင်ဝေယုဆိုတာဝိုင်းဆိုတဲ့အတိတ်မှာဖြစ်လို့လေဘုရားလင်ဆိုတာကုရိယလို့တက္ကမကြီးကိုဘုရားလင်လို့ခေါ်တယ်ပါလင်လို့ခေါ်တယ်ဘုရားလင်ဘုရင်စာနေတဲ့လင်ကြီးကိုဘုရားလင်အဲဘုရားရဲ့ဟာဘုဘရော်တွေကိုလည်းဘုရားလင်နော်ဝေယုဘုရားလင်ဘုရားလင်ဆိုဗုဒ္ဓရလို့တက္ကမကြီးဘုရားလင်လို့ခေါ်တက္ကကြီးကတော့ဃောစာနင်လို့ခေါ်ပါနင်လို့ခေါ်ဃောစာနင်ဆိုဘုန်းကြီးကဗုဒ္ဓရဆိုအစတင်ကားသာမှတ်မိလွယ်အောင်ခောစာနင်လို့မှတ်သူများပြစ်ထားတဲ့ခောစာတွေမဟာတရားစားစားပြီးနေနေနေအဲ့ဒါတက္ကကြီးတွေပဲခောစာနင်လို့မှတ်တာတက္ကကြီးအပါနင်တကမာကြီးကပါစာဘုရားရေဘုရားလေးနေတကမာကြီးဝေယုဘုရားလင်းဘာဖြစ်လို့လဲတကမာကြီးလို့မေးတော့အဲ့ဒါမျက်နှာလက်ညှိုးထူပြီးဆွနေ all good normal นูโกခါယိုတဲ့အရှင်ဘုရားမျက်နှာတော်တော်အိုသွားပြီဘုရားကြည့်ပါဦးဒီစိတ်မှာလာကြွေးနေကိုယ်လက်ညှိုးထူပြီးအိုတယ်လို့ပြောတော့ဒီဘောကြီးအမောပြင်ပဲတင်ရအမောဆုံးတာကိုလည်းပုတုစင်ပဲလေနော်ကို့ကိုအော်တယ်လို့ပြောရင်ကြိုက်သလားမကြိုက်ဘူးလားမကြိုက်ပါဘူးဘယ်ကြိုက်မလဲပရိသတ်ရောဒါပေမဲ့လည်းမကြိုက်ပင်မဲ့လွန်ဆန်လို့ရပါမလားမရပါဘူးအဲ့ဒါချက်ချင်းအတိလေးကဲကွက်ကိုတရားလေးနဲ့ဖြေရတယ်အော်တယ်လို့ပဲပြောပြောပြောတယ်လို့ပဲပြောပြောလက်ခံလိုက်ပါမခံစားပါနဲ့အဲပြောကြည့်ပါဦးလက်ခံလိုက်ပါမခံစားပါနဲ့အဲ့ဒါလေးမှတ်သွားပါတယ်လို့အဲ့ဒါလေးဘဝထဲမှာ apply လုပ်ခြင်းတော့ရင်တော်တော်သက်သာတယ်နော်ဘယ်သူကကိုယ်ဘလို့ပြောသွားလို့ဘလို့ဆက်ဆံသွားလို့သူများရဲ့စကားလုံးနေနဲ့အပြုတ်မှုတွေခေါင်းငယ်ချက်ပြီးလိုက်ခံတိုင်းပင်မလားမပင်မအောင်လဲပင်ပါပါလက်ခံနိုင်အောင်ကြိုးစားပရိသတ်လိုက်ပြီးတော့ခံစားနေဖို့မရှိတော့ဘူးလေပင်ပါပါအဲ့ဒါလက်မခံနိုင်လို့လိုက်ခံတိုင်းကောင်းတော့လဲစိတ်ကပြောင်းသွားတယ်မကောင်းတော့လဲစိတ်ကဆောင်းသွားတယ်လေအကြောင်းကြောင့်အကျိုးဖြစ်လာတဲ့ရလက်ကိုလက်ခံနိုင်ရမယ်ရလက်ဒီကောင်းတာလည်းရှိမယ်ဆိုးတာလည်းရှိမယ်ကောင်းကောင်းဆိုးဆိုးလက်ခံဖို့လိုလားမလိုလိုပါတယ်ဗျာဖြစ်ပြီးမှတော့အပြစ်ကြီးရမနေနဲ့ဘောခေတိပောက်ကမကောင်းဘူးဟုတ်ပါဘူးငယ်ငယ်လေးတော့ပါတော့ပါဖြစ်ပြီးမှတော့အပြစ်ကြီးရမနေနဲ့ဘောခေတိကဘောကမကောင်းတာခေတ်ကမကောင်းတာလူရည်ရမကောင်းတာလူရည်ရမကောင်းတာလားပြောတော့ပါဦးဘယ်တဲ့ဖြစ်ပြီးမှတော့အပြစ်ကြီးရမနေနဲ့အကျိုးရလက်ကိုရလက်ခံနိုင်အောင်ကြိုးစားဖို့လိုလားမလိုလားလိုပါရဲ့လက်ခံနိုင်အောင်ကြိုးစားရမယ်လက်ခံစားနေဖို့မရှိဘူးခံစားရဲဆိုတော့ခံစားရဲသူကရှုံးပဲရှုံးပါဘယ်တဲ့ခံစားရဲဆိုတော့ဒီကေကြီးမှလေဆွမ်းခံစားရလွယ်ပြီးဘာမှမကောင်းဘူးဆွမ်းခံစားရတော့မကောင်းတော့ဘုန်းကြီးနေလေလူတွေငတ်လာတော့ဘုန်းကြီးတွေပါငတ်လာလားမငတ်လာဘူးလားအော်ဆုံးခံစားမယ်ဘုန်းကြီးတော်ခံစားလို့မကောင်းတာမခံစားမဲ့လူတွေကဘာဖြစ်လို့ခံစားနေမှာလဲလက်ခံနိုင်ဖို့လိုလားမလိုဘူးလားဟိုတယ်လို့ပဲပြောပြောပြူတယ်လို့ပဲပြောပြောလက်ခံရမယ်အိုဘေးနာဘေးသေခြင်းဘေးဟူဤဘေးသုံးမှလူကြီးမှသာတနဲ့အမိဖြစ်တုံပြီလေမျက်စိရှိတွင်ရင်ခွင်တင်းလျက်တပ်ပင်ရေးပိုင်မကယ်နိုင်ဘူးလက်မိုင်းချက်ကနေရစွာသည်ဒီဘေးမိဘေးပြည့်ပြည့်ပြည့်ကြုံနေပေမဲ့လည်းပြိတ္တိုက်တကယ်တမ်းရှင်ကြည့်အိုဘေးနာဘေးတေဘေးကပိုဆိုးလားမဆိုးဘူးလားပိုဆိုးပါတယ်ဒီဘေးတွေကြုံနေမှတော့ဟိုဘေးတွေပါပါကြီးကောင်းပါကြီးကောင်းဟုတ်ရဲ့လားမှန်ပါဗျာဒီဘေးတွေကြုံနေမှတော့ဟိုဘေးကတော့အပါကြီးကောင်းပေါ့အိုဘေးနာဘေးတေခြင်းကိုဒီဘေးတွေပိုင်နေတာပဲလေမှန်ပါဗျာကြောင့်ဒီဘေးကြီးမှုဆိုရင်ကုသိုလ်ရှိဖို့